ܫܠܡܐ ܥܠܘܟܘܢ ܒܢܘܢ̈ܝ ܡܘܚܒ̈ܐ، ܐܝܬܠܝ ܗܝܒܝ ܚܕ ܝܘܡܐ ܪܒܐ ܒܣܝܡܐ ܡܥܒܘܪܬܘܢ، ܘܪܒܐ ܡܓܕ ܝܢ ܡܢܬܐ ܪܒܬܐ ܐܝܬܠܢ ܡܢ ܟܠܘܟܘܢ ܟܐ ܩܒܠܝܬܘܢ ܠܢ ܓܘ ܒܬܘ̈ܬܘܟܘܢ ܟܠ ܫܒܬܐ، ܡܚܘܒܐ ܝܬܘܢ ܚܘܪܙܐ، ܡܕܘܥܢ ܝܬܘܢ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܐܕܝܘܡ ܪܒܐ ܚܕܝܬܢ ܡܓܕ، ܐܕܝܘܡ ܥܡܢ ܝܠܗ ܚܕ ܓܘܢܩܐ ܩܕ ܪܒܐ ܡܢܘܟܘܢ ܒܠܕܘܬܐ ܐܝܬܠܘܟܘܢ ܒܝܗ، ܡܝܩܪܐ ܪܘܒܪܬ ܝܠܗ ܡܢ Red Entertainment، ܘܐܝܬܠܢ ܚܕ ܚܘܪܙܐ ܕܒܫܩܠ ܫܘܦܐ ܠܐܟܐ ܓܘ ܒܝܬ ܫܘܬܦܘܬܐ. ܐܕܝܐ ܒܬ ܛܠܒܢ ܡܝܩܪܐ ܪܘܒܪܬ ܚܕ ܫܠܡܐ ܕܪܝ ܠܘܟܘܢ، ܚܪܬܐ ܒܬ ܐܙܠܚ ܡܛܥܢܘܝܬ̈ܐ ܒܬ ܝܗܒܚ ܠܘܟܘܢ ܒܘܬ ܕܐܗܐ ܚܘܪܙܐ ܕܐܝܬܠܢ. ܗܘܝ ܒܣܝܡܬܐ ܓܢܝ، ܐܢ ܕܒܫܩܠܢ ܦܘܪܣܬ ܘܒܕܪܢ ܫܠܡܐ ܥܠ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܚܙܝܢ̈ܐ ܕܐܗܐ ܚܘܪܙܐ، ܘ-even ܠܐܟܐ ܡܢܚ ܟܠ ܚܕ ܒܘܩܪܐ ܕܗܘܝ ܠܟ ܒܚܕܘܬܐ ܓܘܒܢ. ܪܒܐ ܒܚܕܝܐ ܝܘܢ. ܒܢܘܢ̈ܝ ܡܘܚܒ̈ܐ، ܐܚܢܢ ܪܒܐ ܡܪܐ ܕܐܩܒܠ ܝܘܚ ܓܘ ܐܘܡܬܐ ܐܬܘܪܝܬܐ، ܐܝܬܠܢ ܪܒܐ ܙܡܪ̈ܐ ܪܒܐ ܪ̈ܫܝܐ، ܐܘܡܢܝ̈ܐ ܪܒܐ ܪ̈ܫܝܐ. ܚܕ ܡܢ ܕܐܢܝ ܙܡܪ̈ܐ ܕܐܝܬܠܢ ܩܕ ܒܫܢ̈ܐ ܕܡܓܕ ܪܒܐ ܟܐ ܚܕܚ ܥܕܢܐ ܚܙܚ ܠܗ ܝܠܗ ܡܝܩܪܐ ܣܪܓܘܢ ܓܒܪܝܐܝܠ. ܐܫܝܬܐ ܪܒܐ ܡܪܐ ܕܐܩܒܠ ܝܘܚ ܒܪܘܢܗ ܦܪܕܝ ܕܒܬ ܗܘܐ ܡܢܗ. ܡܝܩܪܐ ܪܘܒܪܬ، ܥܠ ܕܐܗܐ ܡܫܬܘܬܐ ܕܩܕ ܦܝܫܬܐ ܝܠܗ ܗܘܕܪܬܐ ܒܬ ܦܝܫܐ، ܝܢ ܒܫܩܠܐ ܫܘܦܐ ܠܐܟܐ ܓܘ ܒܝܬ ܫܘܬܦܘܬܐ ܕܐܬܘܪ̈ܝܐ ܕܬܘܪܠܟ ܝܪܚܐ ܕJuly، ܗܪ ܐܗܐ ܝܪܚܐ ܕܩܕ ܝܘܚ ܓܘܗ ܐܕܝܐ، 15 ܒܝܗ ܝܘܡܐ ܕܫܒܬܐ ܗܘܝܐ ܝܠܗ ܒܪܡܫܐ. ܐܕܝܐ ܒܬ ܛܠܒܢ ܡܝܩܪܐ ܪܘܒܪܬ ܚܕ ܡܛܥܢܘܬܐ ܝܗܒܠ ܠܢ ܒܘܬ ܕܐܗܐ ܡܫܬܘܬܐ، ܕܐܟܝ ܐܬܐ ܠܗ ܠܐܝܬܘܬܐ ܘܡܘܕܝ ܦܨܠܐ ܒܬ ܗܘܝܐ. ܒܣܡܐ ܠܘܟ ܡܝܩܪܐ ܪܘܒܪܬ، ܦܩܘܕ. ܐܗܐ ܡܫܬܘܬܐ ܝܠܗ ܒܫܪܝܟܘܬܐ ܕRed Entertainment ܘGlory Entertainment، ܩܕ ܐܬܐ ܠܢ ܒܕܐܗܐ ܬܚܡܢܬܐ ܩܕ ܗܘܝ ܠܢ ܣܪܓܘܢ ܓܒܪܝܐܝܠ، ܐܡܦܪܛܘܪ ܕmusic ܕܐܬܘܪ̈ܝܐ، ܡܢ ܒܪܘܢܗ ܦܪܕܝ ܩܐ ܓܗܐ ܩܕܡܝܬܐ ܠܐܟܐ ܓܘ ܬܘܪܠܟ، ܕܗܘܝܢܝ، ܘܕܐܟܝ ܬܢܝ، ܝܘܚ ܡܪܐ ܕܐܩܒܠ ܕܗܘܝ ܠܢ ܒܝܠܝ band ܩܕ ܪܒܐ ܝܠܗ ܡܫܡܗܐ، band ܐܬܘܪܝܐ ܠܐܟܐ ܓܘ ܬܘܪܠܟ، ܪܒܐ ܟܐ ܡܚܒܝ ܠܗ، ܝܐ. Stanislaus. ܘܗܪ ܗܕܟ ܒܬ ܗܘܝ ܠܢ DJ Fabian ܩܕ ܗܘܠܗ ܝܠܗ ܩܕ ܓܘܪܒܚ ܟܠܗ ܐܢܐ مثلا ܡܢܕܝܢ̈ܐ ܩܕ ܟܐ ܡܨܝ ܚܕ ܠܝܠܐ ܫܦܝܪܐ ܒܢܝ ܩܐ ܕܝܢ ܡܬܚ ܠܗܘܢ ܓܘ ܚܕ package ܩܐ ܟܠ ܒܢܝ̈ ܐܘܡܬܢ. ܘܡܘܕܝ ܝܕܥܚ ܐܝܢܐ ܗܘܠܗ ܝܠܗ ܡܘܪܚ ܠܗ ܕܐܟܝ ܟܐ ܬܢܝ. ܪܒܐ ܒܚܕܝܐ ܝܘܢ. ܒܢܘܢ̈ܝ ܡܘܚܒ̈ܐ، ܗܡܫܐ ܟܐ ܫܡܥܚ ܡܢ ܒܢܝ̈ ܡܠܬܢ ܩܕ ܒܥܝܐ ܝܢܐ ܪܒܐ ܓܗ̈ܐ ܡܚܘܒܐ ܝܢܐ ܗܘܝ ܠܗܘܢ ܦܪ̈ܝܫܐ ܙܡܪ̈ܐ، ܦܪ̈ܝܫܐ ܐܘܡܢܝ̈ܐ ܐܬܝ ܠܐܟܐ. ܒܝܬ ܫܘܬܦܘܬܐ، ܫܟܝܪܐ ܫܡܐ ܕܐܠܗܐ، ܠܐ ܝܘܚ ܣܢܝܩܐ ܐܙܠܚ ܠܕܘܟܢ̈ܐ ܐܚܪ̈ܢܐ، ܗܘܬܝܠ̈ܐ ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕܟܡܐ ܓܗ̈ܐ ܥܣܩܘܬܐ ܗܘܝܐ ܝܠܗ ܣܒܒ ܗܘܬܝܠ ܪܒܐ ܛܝܡܐ ܗܘܝܐ ܝܢܐ، ܚܕܟܡܐ ܙܚܡܬ ܗܘܝܐ ܝܠܗ. ܐܝܢܐ ܠܐܟܐ ܪܒܐ ܡܪܐ ܕܐܩܒܠ ܝܘܚ ܓܘ ܕܐܗܐ ܒܝܬܐ ܡܓܕ ܪܒܐ ܓܘܪܐ، ܪܒܐ ܫܦܝܪܐ، ܩܕ ܐܝܬܠܢ ܠܐܟܐ ܐܢܝ ܡܫܬܘܝܬ̈ܐ ܒܫܩܠܐ ܝܢܐ ܫܘܦܐ. ܡܝܩܪܐ ܪܘܒܪܬ، ܐܢܐ ܒܝܕܥܝܐ ܝܘܢ ܩܕ ܡܝܬܝܬܐ ܕܚܕ ܐܘܡܢܝܐ ܡܢ ܡܕܝܢܬܐ ܠܡܕܝܢܬܐ، ܡܝܩܪܐ ܣܪܓܘܢ ܓܢܗ ܕܒܪܘܢܗ ܟܐ ܚܝܐ ܓܘ ܡܕܝܢܬܐ ܕܫܝܟܓܘ. ܒܝܕܥܝܐ ܝܘܢ ܩܕ ܙܚܡܬ ܝܠܗ ܐܚܘܢܝ. ܐܗܐ ܠܐ ܝܠܗ ܚܕ ܫܘܠܐ ܗܣܢܝܐ. ܒܝܕܥܝܐ ܝܘܢ ܩܕ ܐܚܬܘܢ ܪܒܐ ܒܪܒܐ ܚܡܚܘܪܘܬܐ ܟܐ ܦܠܚܝܬܘܢ ܥܠ ܕܐܢܝ ܡܢܕܝܢ̈ܐ. ܗܡܫܐ ܕܚܘܪܙܐ ܕܡܘܝܬܘܢ ܗܘܝܢܐ ܪܒܐ ܡܚܕܝܢ̈ܐ، ܗܘܝܢܐ ܪܒܐ ܣܘܕܢ̈ܐ. ܐܢܫ̈ܐ ܪܒܐ ܟܐ ܡܚܒܝ ܠܗܘܢ ܐܢܝ ܚܘܪܙܐ. ܕܐܟܝ ܗܘܐ ܠܗ ܕܟܪܘܟܘܢ، ܬܘܚܡܢܘܟܘܢ ܩܕ ܡܝܩܪܐ ܣܪܓܘܢ ܐܕܝܐ ܡܝܬܝܬܘܢ؟ ܣܒܒ ܚܕ ܕܪܝܐ ܥܕܢܐ ܝܠܗ ܩܕ ܓܘ ܕܐܗܐ ܡܕܝܢܬܐ ܠܐ ܚܙܝܘ ܡܝܩܪܐ ܣܪܓܘܢ. Well، ܐܚܢܢ ܓܘܪܒ ܠܢ ܟܡܐ ܫܢ̈ܐ ܩܕܡ ܐܕܝܐ ܘܪܒܐ ܡܢܬܝܢܬܐ ܡܫܬܘܬܐ ܐܝܬ ܗܘܐ ܠܢ ܡܢ ܡܠܟܐ ܕmusic ܕܐܬܘܪ، ܐܝܘܢ ܐܓܣܝ. ܘܐܚܪܢܐ ܓܪܒܬܢ ܝܗܘܐ ܐܗܐ ܩܕ ܫܪܚ ܒܕܐܢܝ ܙܡܪ̈ܢ ܩܕ ܝܢܐ ܡܫܡܗܐ ܒܫܢ̈ܐ ܩܕ ܙܡܝܪܐ ܝܢܐ ܩܐ ܕܝܢ، ܡܐܟ ܣܪܓܘܢ، ܡܐܟ ܐܫܘܪ، ܡܐܟ ܐܚܪ̈ܢܐ ܐܝܬܠܢ ܓܢܢ، ܐܢܝ ܩܕ ܓܪܓ ܐܚܢܢ ܢܛܪܚ ܠܗܘܢ. ܣܒܒ ܐܢܝ ܐܕܝܐ ܓܫܩܝܬܘܢ ܓܘ ܕܐܢܝ ܡܠܬ̈ܐ ܐܚܪ̈ܢܐ، ܡܐܟ ܩܐ ܛܘܦܣܐ ܡܠܬܐ ܕܦܪ̈ܣܝܐ، ܐܝܪ̈ܢܝܐ. ܐܝܬܠܗܘܢ ܙܡܪ̈ܐ ܡܫܡܗܐ ܒܫܢ̈ܐ ܒܙܡܪܐ ܝܢܐ ܡܐܟ ܐܒܝ، ܡܐܟ ܕܪܝܘܫ. ܚܕ ܕܪܓܐ ܥܠܝܐ ܩܕ ܡܬܒܝܢܐ ܐܝܩܪܐ ܩܕ ܝܥܢܝ ܐܚܪܢܐ ܠܝܬ ܡܢܕܝ ܥܠܘܠ. ܘܥܕܢܐ ܕܗܘܝܢܐ ܡܫܬܘܝܬ̈ܐ ܟܠ ܐܢܫ̈ܐ ܒܪܫܚܢܐ ܘsupport ܥܒܕܢܐ ܣܒܒ ܐܝܬܠܗܘܢ ܪܒܐ ܕܟܪܐ ܘܬܘܚܪܘܢܝܐ ܣܘܕܢܐ ܡܢ ܕܐܢܝ ܙܡܪ̈ܝܬܐ ܕܐܢܝ ܪܒܐ ܕܘܙ. ܙܡܪ̈ܐ. ܐܢܐ ܓܢܝ ܟܠ ܐܝܬܠܝ ܟܠ album ܕܐܢܝ ܙܡܪ̈ܐ ܓܢܢ، ܙܡܪ̈ܐ ܕܐܝܪ̈ܢܝܐ، ܩܕ ܓܘܪܘܣܚ ܒܕܐܢܝ ܙܡܪ̈ܝܬܐ. ܡܢ ܗܕܐ ܬܘܚܡܢܢ ܩܕ ܣܪܓܘܢ ܓܒܪܝܐܝܠ ܒܬ ܗܘܝܢܝ ܗܘ ܐܢܫܐ ܩܕ ܟܐ ܡܨܐ ܐܗܐ ܚܘܝܕܐ ܡܝܠ ܠܐܟܐ ܓܘ ܒܝܬ ܫܘܬܦܘܬܐ ܐܬܘܪܝܐ، ܘܬܘܚܡܢܢ ܩܕ ܦܪܝܕܝ، ܡܢ ܣܒܒ ܦܪܝܕܝ ܕܫܘܪܝ ܠܗ ܐܢܐ ܟܡܐ ܫܢ̈ܐ ܒܙܡܪܐ، ܩܘܪܒܐ ܒܠܟܐ ܕ10 ܫܢ̈ܐ ܝܠܗ ܓܘ ܕܐܗܐ ܫܘܠܐ ܕmusic. ܗܠܒܬ ܦܪܝܕܝ ܪܒܐ ܗܘܝܐ ܝܠܗ active ܓܘ ܫܝܟܓܘ ܘܡܕܝܢܬ̈ܐ ܐܚܪ̈ܢܐ، ܐܝܢܐ ܠܐ ܠܐܟܐ. ܬܘܚܡܢܢ ܩܕ ܐܢܐ ܡܬܚ ܠܗܘܢ ܓܘ ܚܕ package ܘܫܡܗ ܡܬܚ ܠܗ Gabriel's Night، ܣܒܒ ܬܪܝ Gabriels ܕܗܘܝ ܙܡܪܐ ܬܡܐ. Yeah، ܬܪܝ generations. ܘFreddie ܡܝܬܐ ܠܗܘܢ ܐܢܐ ܪܒܐ ܓܝܠܐ، ܘܣܪܓܘܢ ܡܝܬܐ ܠܗܘܢ ܟܠܗ. ܒܣܡܐ ܓܢܗ. ܕܘܙܘܬܐ، ܡܝܩܪܐ ܪܘܒܪܬ، ܪܒܐ ܕܘܙ ܦܩܘܕܐ ܝܘܬ. ܪܒܐ ܕܘܙ ܝܠܗ، ܒܢܝ̈ ܐܘܡܬܢ ܡܘܚܒ̈ܐ، ܐܚܢܢ ܓܘ ܒܢܝ̈ ܡܠܬܢ ܕܡܓܕ ܐܝܬ ܠܢ ܚܕܟܡܐ ܟܘܟܒ̈ܐ ܠܐ ܓܠܓܢ̈ܐ. ܐܚܢܢ ܓܪܓ ܐܢܝ ܐܘܡܢܝ̈ܐ ܪܒܐ ܡܝܩܪܚ ܠܗܘܢ، ܒܣܒܒ ܕܘܙܘܬܐ ܗܡܫܐ ܠܫܢܐ ܕܝܢ ܚܘܡܝܐ ܝܢܐ، ܙܡܪ̈ܝܬܢ ܚܘܡܝܐ ܝܢܐ، ܪܒܐ ܪܒܐ ܫܦܝܪܬܐ ܬܫܥܝܬܐ ܐܝܬ ܠܢ ܐܚܢܢ ܩܕ ܐܢܝ ܙܡܪ̈ܐ ܗܡܫܐ ܟܐ ܡܝܬܝ ܠܗ ܠܐܝܬܘܬܐ. ܡܝܩܪܐ ܪܘܒܪܬ، ܐܢܐ ܒܝܕܥܝܐ ܝܘܢ ܩܕ ܕܥܒܪ ܙܐ ܗܘܝܘܟܘܢ ܠܗ ܗܕܟܐ ܚܘܪܙܐ ܩܕ ܡܘܝܬܘܢ ܐܢܝ ܙܡܪ̈ܐ. ܐܢܐ ܒܚܫܒܢ ܐܗܐ ܪܒܐ ܫܦܝܪܐ ܫܘܠܐ ܝܠܗ. ܐܝ ܕܪܒܐ ܣܘܕܝ ܒܐܬܝܐ ܝܠܗ ܩܕ ܐܗܐ ܫܘܠܐ ܒܫܩܠ ܫܘܦܐ ܠܐܟܐ ܓܘ ܒܝܬ ܫܘܬܦܘܬܐ. ܣܒܒ ܒܢܝ̈ ܐܘܡܬܝ ܡܘܚܒ̈ܐ، ܓܘ ܒܝܬ ܫܘܬܦܘܬܐ ܕܗܘܝܬܘܢ، ܚܕ ܙܡܪܐ ܒܐܬܝܐ ܝܠܗ، ܚܕ ܐܘܡܢܝܐ ܒܐܬܝܐ ܝܠܗ، ܒܙܡܪܐ ܝܠܗ، ܣܥܬ̈ܐ ܝܪ̈ܝܟܐ ܗܘܝܐ ܝܢܐ، ܠܝܬ ܚܕ ܐܢܫܐ ܬܢܐ ܩܐ ܕܝܢ ܩܕ ܐܢ ܒܣܡܐ ܠܘܟܘܢ ܦܠܘܛܘܢ، ܣܒܒ ܒܝܬ ܓܢܢ ܝܠܗ، ܠܐ ܝܠܗ ܗܕܟܐ؟ ܝܥܢܝ ܒܚܫܒܢ ܐܗܐ ܪܒܐ ܦܠܛܝ ܡܢ ܒܝܘܟ ܟܡ ܣܓܘ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܢܫ̈ܐ ܙܐ ܐܢܐ ܒܚܫܒܢ ܪܒܐ ܡܚܘܒܢܐ. ܓܘ ܕܐܗܐ ܐܩܡܐ ܕܩܝܛܐ، ܓܘ ܕܐܗܐ ܩܢܘܢܝܐ ܣܗܡܐ ܙܘܕܐ، ܟܐ ܗܘܝ ܠܢ ܪܒܐ ܐܪ̈ܚܐ ܡܢ ܡܕܝܢܬ̈ܐ ܦܪ̈ܝܫܐ، ܟܐ ܗܘܝ ܪܒܐ ܐܢܫ̈ܐ ܟܐ ܐܬܝ ܠܐܟܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܙܝܐ ܝܬܘܢ ܪܒܐ ܓܗ̈ܐ ܒܫܩܠܐ ܝܬܘܢ ܐܢܝ ܐܪ̈ܚܐ ܒܠܟܐ ܕܡܪܢܐ ܐܬܝܐ ܠCalifornia ܡܢ ܦܪ̈ܝܫܐ ܩܢܘܢܝ̈ܐ. ܒܥܝܐ ܚܙܚ مثلا ܥܠ Sierra ܒܪܫ ܐܚܪܢܐ Lake Tahoe، ܝܢ ܒܪܫ ܐܚܪܢܐ San Francisco، ܝܢ ܪܒܐ ܡܢ ܕܘܟܢ̈ܐ ܐܚܪ̈ܢܐ ܒܪܫ ܐܚܪܢܐ ܩܐ ܫܘܠܢ̈ܐ ܕܡܒܣܡܬܐ. ܐܢ ܒܣܡܐ ܠܘܟܘܢ ܬܚܡܢܘܢ ܒܘܬ ܕܐܗܐ، ܟܡܐ ܠܐ ܚܘܡܬܐ ܝܠܗ ܐܬܚ ܓܡܥܚ ܟܠܢ ܡܘܕܠܐ ܠܐܟܐ، ܚܕ ܐܘܡܢܝܐ ܐܬܘܪܝܐ ܩܕ ܒܫܢ̈ܐ، ܐܢܐ ܒܝܕܥܝܐ ܝܘܢ ܡܝܩܪܐ ܣܪܓܘܢ، ܪܒܐ ܪܒܐ ܫܢ̈ܐ ܗܘܝܐ ܝܠܗ ܓܘ ܕܐܗܐ ܚܩܠܐ ܕܐܘܡܢܘܬܐ، ܪܒܐ ܦܠܝܚܐ ܝܠܗ، ܪܒܐ ܙܡܝܪܐ ܝܠܗ، ܪܒܐ ܪܒܐ ܐܢܫ̈ܐ ܡܢ ܩܠܗ ܪܒܐ ܐܢܐ ܒܕ ܠܐܟܐ ܥܒܝܕܢ ܚܕ list ܡܢ ܕܐܢܝ albums ܩܕ ܦܘܠܛܐ ܠܗ. ܡܢ ܫܢ̈ܐ ܕteenager ܗܘܝܐ ܝܠܗ، 17 ܫܢ̈ܐ ܥܕܢܐ ܫܘܪܐ ܠܗ ܒܙܡܪܐ. ܘalbum ܩܕܡܝܐ ܩܕ ܥܒܝܕܗ ܝܠܗ ܗܘܝܐ ܝܠܗ ܒܫܡܐ ܕܝܡܝ، ܝܡܐ ܝܡܐ. ܘܗܠ ܕܐܕܝܐ ܩܕ ܝܠܗ ܒܙܡܪܐ ܩܘܪܒܐ ܕ184 ܗܠ 200 ܙܡܪ̈ܝܬܐ. ܩܐ ܚܕ ܐܢܫܐ ܪܒܐ ܝܢܐ. ܪܒܐ ܝܢܐ. ܐܢܐ ܒܬܚܡܢܬܝ، ܐܢ ܒܣܡܐ ܠܘܟ، ܚܕ list ܩܪܐ ܠܗ، ܪܒܐ ܓܗ̈ܐ ܐܢܫ̈ܐ ܟܐ ܬܢܝ ܒܠܟܐ ܚܕܟܡܐ ܙܡܪ̈ܝܬܐ ܐܚܟܝ ܕܚܓܐ ܝܢܐ. ܘܠܐ ܝܢܐ ܟܠ ܚܓܐ، ܐܝܬܢ ܪܒܐ ܦܪ̈ܝܫܐ ܙܡܪ̈ܝܬܐ. ܗܪ ܐܚܟܝ ܩܐ ܛܘܦܣܐ ܒܫܡܢ̈ܐ ܐܙܚܢ، ܣܪܓܘܢ ܙܡܝܪ ܠܗ ܒܟܠ ܚܕ ܡܢܕܝ ܩܕ ܬܚܡܢܝܬܘܢ. ܡܐܟ ܝܡܐ، ܡܐܟ ܐܬܘܪܝܐ، ܡܐܟ ܢܝܢܘܐ، ܫܠܡܐ، ܕܠܠܐ، ܓܢܬܐ ܕܦܪܕܝܣܐ، ܚܘܝܕܐ ܕܐܘܡܬܐ، ܒܪܙܘܢܐ، ܣܪܐ، ܘܝ ܘܝ ܡܢܟ، ܢܓܕܐ، ܠܫܢܐ ܕܝܡܐ، ܟܪܬܝ، ܢܝܢܘܐ، ܫܘܫܠܐ، ܕܪܘܝܢ، ܘܦܪܕܝܣܐ، ܘܐܝܬܠܗ ܟܡܐ ܐܚܪܢܐ، ܒܣܝ، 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 ܫܘܪܝܢ ܙܡܪܐ. ܪܒܐ ܪܒܐ ܙܡܪܐ، ܪܒܐ ܒܣܡܐ ܓܢܘܟ. ܐܢܝ ܝܢܐ ܗܠܒܬ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܟ ܕܦܘܩܕ ܠܗ ܡܝܩܪܐ ܪܘܒܪܬ، ܠܐ ܝܠܗ ܗܣܢܝ ܡܓܕ ܚܕ ܐܘܡܢܝܐ ܚܕܟܡܐ ܫܢ̈ܐ ܙܡܝܪܐ ܝܠܗ، ܚܕܟܡܐ ܫܢ̈ܐ ܟܠ ܐܢܝ ܙܡܪ̈ܝܬܐ ܠܐ ܝܢܐ ܗܢܐ ܓܘܝܬܐ ܡܓܕ، ܪܒܐ ܪܒܐ ܦܠܝܚܐ ܝܠܗ ܓܘ ܕܐܗܐ ܚܩܠܐ. ܐܢܐ ܒܚܫܒܢ ܥܕܢ ܚܕ ܐܘܡܢܝܐ ܒܐܬܝܐ ܝܠܗ ܠܚܕ ܡܕܝܢܬܐ، ܟܠܢ ܡܘܕܠܐ ܓܪܓ ܫܪܝܟܚ ܐܬܚ ܡܝܩܪܚ ܠܗ. ܣܒܒ ܩܐ ܕܗܝ ܙܚܡܬ ܕܝܗ ܗܠܒܬ ܕܘܙ ܝܠܗ، ܐܢܝ ܕܗܩܘܬܐ ܗܘܝܐ ܝܠܗ، ܐܝܢܐ ܒܟܠ ܕܐܝܐ، ܐܗܐ ܙܡܪܐ ܒܐܬܝܐ ܝܠܗ ܡܢ ܡܕܝܢܬܐ ܕܫܝܟܓܘ، ܓܢܗ ܒܪܘܢܗ ܒܬ ܐܬܝ ܠܐܟܐ ܒܬ ܫܪܟܝ ܥܡܢ. ܐܢܐ ܒܚܫܒܢ ܪܒܐ ܐܢܢܩܝܬܐ ܝܠܗ ܟܠܢ ܓܡܥܚ ܡܘܕܠܐ، ܟܠܢ ܫܪܝܟܚ ܡܘܕܠܐ، ܡܬܚ ܐܝܩܪܐ ܩܐ ܟܠ ܚܕ ܡܢ ܕܐܢܝ ܐܘܡܢܝ̈ܐ ܩܕ ܐܝܬܠܢ. ܡܝܩܪܐ ܪܘܒܪܬ، ܐܢ ܒܣܡܐ ܠܘܟ، ܒܘܬ ܦܬܩܐ ܕܐܠܐ ܝܠܗ ܚܕ ܢܘܗܪܐ ܗܠܢ. ܦܬܩܐ ܐܚܢܢ ܬܘܚܡܢܢ ܩܕ ܐܬܚ ܒܚܕ ܛܝܡܐ ܩܕ ܗܘܝܢܝ comfortable ܩܐ ܟܠܗ. ܦܬܩܐ ܝܢܐ 35 ܕܘܠܪ̈ܐ regular tickets ܩܕ ܐܝܬܠܢ. ܘܐܢܝ ܓܪܓ ܫܩܠܝ ܠܗ ܐܟܠܬܐ ܘܫܬܝܬܐ ܙܒܢܝ ܠܗ. ܐܝܢܐ ܐܝܬܠܢ VIP tickets ܩܕ compare ܕܐܢܝ ܐܚܪ̈ܢܐ ܪܒܐ ܒܘܫ ܕܐܟܝ ܬܢܝ ܨܦܝܝ ܝܠܗ ܩܕ ܐܢܫ̈ܐ ܗܘܝ ܠܗܘܢ ܐܢܝ. 55 ܕܘܠܪ̈ܐ ܝܠܗ ܒܐܬܝܐ ܝܠܗ ܒܐܟܠܬܐ، ܐܟܠܬܐ served ܗܘܝܐ ܩܬܗ، ܘܫܬܝܬܐ ܝܠܗ unlimited ܩܐ VIP. ܝܥܢܝ ܟܡܐ ܕܒܥܝ ܫܬܝ، no problem. Unlimited، ܗܐ؟ ܘܡܘܬܒܚ ܝܠ̈ܐ ܙܥܘܪ̈ܐ ܡܢ 10 ܫܢ̈ܐ ܩܐ ܠܬܚܬ ܒܬ ܗܘܝ ܚܘܪ̈ܝܐ. ܪܒܐ ܓܢܣ، ܪܒܐ ܓܢܣ. ܠܐ ܗܘܝ charge. ܪܒܐ ܨܦܝܝ ܛܝܡܐ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܙܝܐ ܝܬܘܢ ܓܘ ܕܐܢܝ concert ܐܡܪܝܟܝܐ ܕܡܪܫܚܬ، ܗܡܢܘܢ ܥܠܝ، ܠܐ ܝܘܢ ܒܚܫܒܐ ܡܢ 150 ܕܘܠܪ̈ܐ ܟܠ ticket ܒܨܘܪܬܐ ܗܘܝܐ ܚܕ ܘܙܡܪܐ ܠܐ ܚܙܬ. ܠܐ. ܘܪܒܐ ܙܐ ܡܢܕܝ ܒܘܫ ܥܠܠ ܝܢܐ. ܐܢܐ ܒܚܫܒܢ ܚܕ ܡܢܕܝ ܪܒܐ ܪܒܐ ناجح ܝܠܗ، ܪܒܐ، ܝܥܢܝ ܡܓܕ ܛܝܡܐ ܠܐ ܝܬܘܢ ܥܒܝܕܘ ܚܕ ܗܕܟܐ ܛܝܡܐ ܩܕ ܠܐ ܗܘܐ ܡܬܩܒܠܢܐ ܩܐ ܐܢܫ̈ܐ. ܪܒܐ، ܐܚܢܢ ܪܒܐ ܥܒܝܕܚ ܡܫܬܘܝܬ̈ܐ ܕܐܝܪܢܝ̈ܐ ܕܠܐܟܐ ܪܒܐ ܓܘ ܡܕܝܢܬܐ ܕܬܘܪܠܟ. ܗܠܒܬ، ܕܘܟ ܫܡ ܠܐ ܣܒܒ charges ܙܡܪܐ ܪܒܐ ܥܠܘܠܐ ܗܘܝܐ. ܐܝܕܢ charge ܗܘܝܐ ܝܠܗ ܥܠܘܠܐ، ܡܓܒܘܪ ܗܘܝܬ ܩܕ ticket price ܡܣܩܬ ܠܗ. ܐܝܢܐ ܡܪܐ ܕܩܒܠܝ ܚܘܝܕܢ ܗܘܡܙܡ ܡܢ ܣܪܓܘܢ، ܐܝܢܝ ܐܬܐ ܠܗܘܢ ܒܚܕ ܛܝܡܐ ܪܒܐ، ܕܐܟܝ ܬܢܝ، ܨܦܝܝ، ܩܕ ܐܚܢܢ ܩܘܒܠܢ ܘܒܘܫܪܢ ܛܝܡܐ ܬܝܟܝܕܐ ܘܕܐܟܝ ܠܗ ܚܕ ܓܘܪܐ ܩܕ ܗܘܝܢܝ ܩܐ ܟܠ ܗܣܢܝ ܫܩܠܬܐ ܬܝܟܝܕܐ. ܪܒܐ ܓܢܣ. ܗܠܒܬ، ܐܢܬ ܩܕ ܥܒܝܕܘܬܘܢ ܩܐ ܐܢܫ̈ܐ ܩܕ ܐܬܝ، ܩܐ ܕܐܢܝ ܩܕ ܒܥܝܐ ܝܢܐ ܩܐ ܥܒܪܬܐ ܐܚܟܝ، ܠܐ ܒܡܐܟܘܠܬܐ، ܐܝܢ ܚܕ ܛܝܡܐ، ܘܐܢܝ ܐܢܫ̈ܐ ܡܐܟܘܠܬܐ ܒܥܝܐ ܝܢܐ ܚܕ ܛܝܡܐ ܐܚܪܢܐ. ܐܢܐ ܒܚܫܒܢ ܐܝܐ ܙܐ ܪܒܐ ܪܗܬܘܬܐ ܡܚܙܘܝܐ ܝܠܗ. ܗܠܒܬ، ܒܟܠ ܕܐܝܐ ܒܢܝ̈ ܐܘܡܬܝ ܡܘܚܒ̈ܐ ܠܐ ܡܢܫܝܬܘܢ، ܐܗܐ ܝܠܗ ܡܬܝܬܐ ܕܐܝܩܪܐ ܘܗܝܪܬܐ. ܗܪ ܒܗܝ ܥܕܢܐ ܝܠܗ ܚܕ ܗܝܪܬܐ ܩܐ ܕܐܢܝ ܐܘܡܢܝ̈ܐ. ܐܝܟ ܕܗܘ ܡܢܕܝ ܩܕ ܒܚܙܝܐ ܝܘܢ ܐܚܬܘܟܘܢ ܚܕ ܟܡܝܘܬܐ ܡܢ ܕܐܢܝ ܦܬܩ̈ܐ ܕܒܬ ܗܝܪܝܬܘܢ، ܐܢ ܒܣܡܐ ܠܘܟ. ܐܝܐ ܐܚܢܢ ܗܕܟܐ ܡܘܬܒܚ، ܣܒܒ ܚܕ ܗܝܪܬܐ ܒܬ ܐܙܠܢ ܩܐ ܐܣܝܪܘ ܩܕ ܗܘܝܐ ܝܠܗ ܥܕܬܐ ܕܡܕܢܚܐ ܐܬܘܪܝܐ. ܒܝܕܥܝܐ ܝܘܚ ܐܣܝܪܘ ܓܘ ܐܬܪܐ ܕܐܒܗ̈ܬܐ ܪܒܐ ܥܒܕܢܐ ܗܝܪܝܬܐ ܩܐ ܕܐܢܝ ܐܬܘܪ̈ܝܐ ܩܕ ܐܝܬܠܢ ܬܡܐ ܣܢܝܩܐ ܝܢܐ ܩܐ ܐܟܠܬܐ ܠܒܫܬܐ ܩܐ ܙܘܙܢܝܐ. ܠܐ ܐܚܟܝ ܩܐ ܐܬܪܐ ܕܐܒܗ̈ܬܐ، ܟܠ ܚܕ ܐܬܘܪܝܐ ܓܘ ܚܕ ܐܬܪܐ ܥܒܕ ܐܚܪܢܐ ܓܘ ܝܘܪܘܦ، ܓܘ Middle East، ܐܝܟܐ ܕܝܢܐ ܣܢܝܩܐ، ܐܣܝܪܘ ܓܘܪܒܬܐ ܝܠܗ ܩܕ ܗܝܪܐ ܠܗܘܢ. ܘܐܚܢܢ ܬܘܚܡܢܢ ܩܕ ܐܚܢܢ ܟܕ ܝܘܚ ܐܗܐ ܫܘܠܐ ܛܒܐ ܥܒܕܘ ܠܐܟܐ، ܚܕ ܓܡܥܬܐ ܥܒܕܚ ܟܠܗ ܕܐܟܝ ܬܢܝ ܐܬܘܪ̈ܝܐ ܚܕܪ̈ܘܢܐ ܕܥܘܕܠܐ، ܘܐܝܬܠܢ ܐܡܦܪܛܘܪ ܙܡܪܐ ܕܐܬܘܪ̈ܝܐ ܡܢܢ، ܒܪܘܢܗ ܩܐ ܓܗܐ ܩܕܡܝܬܐ، ܟܠܗ ܚܕܝܐ ܘܡܒܣܘܡܐ، ܩܡ ܠܐ ܓܡܥܚ ܚܕ ܙܘܙܐ، ܘܐܗܐ ܚܕܘܬܢ ܫܪܟܚ ܠܗ ܡܢ ܕܐܢܝ ܐܢܫ̈ܐ ܩܕ ܠܐ ܝܢܐ ܚܕܝܐ. ܐܝܢܐ ܡܢ ܕܡܐ ܘܒܣܪܢ. So، ܗܘܡܙܡ ܠܢ ܡܢ ܥܕܬܐ ܕܡܕܢܚܐ، ܐܢܝ ܕܗܘܝ ܒܣܝܡܐ، ܩܘܒܠ ܠܗܘܢ، ܗܠܒܬ ܒܝܕܥܝܐ ܐܝܬܠܗܘܢ ܐܢܝ ܕܐ policies، ܝܥܢܝ ܩܕ ܠܐ ܝܢܐ، ܠܐ ܡܨܬ ܚܕ ܓܢܟ مثلا ܐܬܝܬܢ ܩܐ ܚܕ organization ܓܡܘܥܐ ܙܘܙܐ ܩܕ ܐܢܐ ܕܘܢ ܗܝܘܪܐ ܒܕܐܗܐ ܐܘܪܚܐ. ܐܝܢܐ ܗܘܝ ܒܣܝܡܐ، ܥܕܢܐ ܕܫܡܝܥ ܠܗܘܢ ܚܒܪ̈ܢܐ ܕܝܢ ܩܘܒܠ ܠܗܘܢ ܘܐܡܝܪܗܘܢ، ܕܥܒܕܚ ܠܗ، no problem. ܐܕܝܐ ܐܚܢܢ ܡܢ ܓܒܐ ܕܓܢܢ، ܡܢ ܓܒܐ ܕ Red Entertainment ܘ Glory، ܒܬ ܥܒܕܚ ܚܕ ܙܘܙܐ ܩܐ ܡܢ، ܠܐ ܡܢ ܩܢܝܬܐ، ܝܥܢܝ ܡܢ budget ܓܢܢ، ܒܬ ܥܒܕܚ ܩܐ ܐܣܝܪܘ، ܘܗܪ ܬܡܐ ܒܬ ܥܒܕܚ ܚܕ collection ܬܡܐ ܘܒܬ ܥܒܕܚ fundraising ܩܐ ܓܡܥܚ ܙܘܙܐ ܘܗܘ ܙܘܙܐ ܕܗܘ number ܩܕ ܬܡܐ ܓܡܝܥ ܠܗ، ܗܪ ܬܡܐ ܡܚܒܪܚ ܠܗ ܥܠ stage ܘܗܪ ܬܡܐ ܒܝܗܒܚ ܠܗ ܩܐ ܗܕܡ̈ܐ ܕܥܕܬܐ ܕܡܕܢܚܐ ܩܕ ܡܡܛܝ ܠܗ ܥܠ ܐܣܝܪܘ. ܢܝܫܐ ܪܒܐ ܛܒܐ، ܢܝܫܐ ܪܒܐ ܨܦܝܝ، ܐܢ ܒܣܡܐ ܠܘܟܘܢ ܗܝܪܘܢ ܩܕ ܩܐ ܟܠ ܚܕ ܓܒܐ ܐܗܐ ܗܝܪܬܐ ܒܬ ܗܘܝܐ. ܐܢܐ ܒܚܫܒܢ ܬܚܡܢܬܘܟܘܢ ܪܒܐ ܫܪܝܪܬܐ ܝܠܗ، ܪܒܐ ܫܦܝܪܐ ܫܘܠܐ ܝܠܗ. ܘܒܚܝܠܐ ܕܐܠܗܐ ܐܢܐ ܒܚܫܒܢ ܓܘ ܡܠܬ ܐܬܘܪܝܬܐ ܐܝܬܠܢ ܦܪ̈ܨܘܦܐ ܕܩܕ ܡܓܕ ܬܚܡܘܢܐ ܒܘܬ ܟܠ ܚܕ ܛܝܦܐ ܕܡܠܬܢ. ܪܒܐ ܫܦܝܪܐ ܚܒܪܐ ܬܘܢܝ ܠܘܟ ܩܕ ܐܚܢܢ ܠܐܟܐ ܡܒܣܘܡܚ، ܐܚܪܢܐ ܒܠܟܐ ܕܠܐ ܝܢܐ ܓܘ ܕܐܗܐ ܐܝܟܢܝܘܬܐ، ܐܚܢܢ ܙܐ ܗܝܪܚ ܩܬܝܗܝ. ܡܝܩܪܐ ܪܒܐ، ܕܡܘܕܝ ܡܢܕܝܢ̈ܐ ܐܚܪ̈ܢܐ ܒܥܝܬ ܡܙܝܕܬ ܩܐ ܫܡܥܢ̈ܐ ܡܘܚܒ̈ܐ ܡܕܥܬ؟ ܐܚܢܢ ܠܐ ܝܘܚ ܦܪܩܐ ܒܕܐܗܐ ܗܣܢܝܘܬܐ، ܚܕ ܝܘܡܐ ܥܒܕܚ ܡܫܬܘܬܐ ܘܫܒܩܚ ܐܙܠܚ ܦܪܩܢܝ. ܡܢ ܒܬܪ ܦܪܩ ܠܗ ܡܫܬܘܬܐ، ܡܢ ܩܘܕܡܝܐ ܕܝܘܡܐ ܕܡܫܬܘܬܐ، ܗܪ ܦܪܩܬܐ ܕܝܪܚܐ، ܟܠ ܐܢܫܐ ܕܬܟܝܕܐ ܕܐܗܐ ܡܫܬܘܬܐ ܠܒܠ ܠܗ ܥܠ ܕܘܟܢ̈ܐ ܕSubway ܩܕ ܐܝܬܠܢ ܓܘ ܬܘܪܠܟ، ܚܕ ܓܘ Monte Vista ܐܝܬܠܢ، ܚܕ ܕܐܢܐ ܟܣ movie theater، ܟܐ ܡܨ ܫܩܠܢܝ، ܐܢ ܚܕ food sandwich ܕSubway، ܚܕ ܕܐܢܐ ܒܙܒܢ ܠܗ، ܐܝ trip ܕܐܬܝܢܝ free ܩܬܗ. ܒܐܚܟܝ ܝܗܒܠܬܐ ܕܐܝܐ ticket ܩܐ ܡܪ̈ܘܬܐ ܕܐܝܐ business. ܪܒܐ ܫܦܝܪܐ ܫܘܠܐ. ܗܠ ܕܗܝ ܕܘܟܐ ܕܒܝܕܥܝܐ ܝܘܢ ܐܢܐ ܐܝܬܠܘܟܘܢ sponsorship، ܐܢ ممكن ܝܠܗ ܚܕ ܢܘܗܪܐ ܗܒܠܢ ܒܘܬ ܕܐܗܐ ܙܐ؟ Yeah، sponsorship ܩܕ ܐܝܬܠܢ ܝܢܐ ܐܢܝ business ܕܐܬܘܪ̈ܝܐ ܕܝܢ ܩܕ ܠܐܟܐ ܗܘܝܪܐ ܝܢܐ ܘܥܒܝܕܐ ܝܢܐ sponsors، ܬܡܐ ܒܬ ܗܘܝܢܝ ܚܕܟܡܐ banners ܩܕ ܡܕܘܥܐ ܝܢܐ ܡܐ ܝܢܐ ܘ probably ܒܬ ܗܘܝ ܠܢ ܚܕ video ܩܕ ܗܘܝܐ screen ܒܪܫ ܚܬܡܐ ܩܕ ܚܙܝܬܘܢ ܠܗܘܢ ܐܢ ܐܢܫ̈ܐ ܟܡܐ ܚܘܒܢ̈ܐ ܐܢܫ̈ܐ ܝܢܐ ܩܕ ܬܚܡܘܢܐ، ܕܐܟܝ ܐܡܪܝ ܐܚܢܢ ܡܐܟ ܬܪܝ business، ܐܢܐ ܘܐܘ partner ܝ ܡܘܕܠܐ ܗܝܘܪܚ ܩܐ ܐܣܝܪܘ ܚܕ ܣܗܡܐ ܡܢ ܓܝܒܐ ܕܓܢܢ، ܘܐܢ ܐܢܫ̈ܐ ܕܐ ܡܐܟ business ܐܬܘܪܝܐ ܐܝܢ ܕܕܘܢ ܗܪ ܫܘܠܐ ܒܥܒܕܘ. So ܐܚܬܘܢ ܕܐܢ ܒܥܝܬܘܢ ܟܐ ܡܨܝܬܘܢ ܗܘܝܬܘܢ ܚܕ ܡܢ ܕܐܢ ܐܢܫ̈ܐ ܩܕ ܫܡܐ ܒܬ ܗܘܝ ܥܠ ܕܐܢ banners. Okay، ܐܢ ܚܕ ܦܪܨܘܦܐ، مثلا ܦܪܨܘܦܐ ܒܥܝܐ ܝܠܗ ܗܘܐ sponsor، ܒܡܘܕܝ ܦܨܠܐ ܡܢܘܟܘܢ ܡܨܐ؟ ܟܐ ܡܨܐ ܩܪܐ ܩܐ ܕܝܝ، ܐܢ ܡܢܝܢܐ 209-487-1765، ܘܐܢܐ ܒܝܗܒܢ ܟܠ ܡܛܥܢܘܬܐ ܕܒܥܝܐ. Okay، ܚܕ ܓܗܐ ܐܚܪܬܐ ܢܝܚܐ ܬܢܝܡܘܢ ܠܗ. 209-487-1765. ܒܢܝ̈ ܐܘܡܬܝ ܡܘܚܒ̈ܐ، ܟܡܐ ܡܪܐ ܕܐܩܒܠ ܝܘܚ ܓܘ ܕܐܗܐ ܩܢܘܢܝܐ ܕܡܓܕ ܐܬܘܪ̈ܝܐ ܕܝܢ ܗܡܫܐ ܪܒܐ ܗܝܪܢܐ ܝܢܐ. ܒܢܝ̈ ܡܠܬܐ ܕܝܢ ܪܒܐ ܗܝܪܢܐ ܝܢܐ. ܒܚܙܝܐ ܝܬܘܢ ܚܕܐ ܗܠܩܬܐ، ܚܕܐ ܫܫܠܬܐ، ܚܕ ܒܝܕ ܐܚܪܢܐ ܐܣܝܪ̈ܐ ܝܘܚ. ܓܘ ܕܐܗܐ ܡܕܝܢܬܐ ܟܒܘ ܩܐ ܟܠ business، ܟܠ ܬܓܪ̈ܐ ܕܐܝܬܠܢ ܠܐܟܐ، ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܕܘܟܐ ܕܘܪܕܐ ܙܒܢܬܐ، ܡܢ ܕܘܟܐ ܕܙܢܬ ܙܒܢܬܐ، ܡܢ ܕܘܟܐ ܕܐܢܝ ܚܠܝܬ̈ܐ ܕܐܬܘܪ̈ܝܐ ܙܒܢܬܐ، ܟܠ ܚܕ ܬܓܪܐ ܕܐܝܬܠܢ ܓܘ ܕܐܗܐ ܡܕܝܢܬܐ ܪܒܐ ܡܗܘܡܢ̈ܐ ܐܬܘܪ̈ܝܐ ܝܢܐ. ܟܒܘ ܩܬܝܗܝ، ܣܒܒ ܐܢܐ ܦܪܨܘܦܐܝܬ ܒܝܕܥܝܐ ܝܘܢ ܪܒܐ ܓܗ̈ܐ ܦܪܨܘܦܐܝܬ ܩܐ ܦܪ̈ܝܫܐ ܢܝܫ̈ܐ ܩܕ ܐܢܐ ܚܫܬܢ ܛܠܒܬܢ ܡܢܝܗܝ ܗܝܪܬܐ، ܗܝܟ ܥܕܢܐ ܡܟܠܝܬܐ ܠܐ ܝܠܗ ܗܘܝܬܐ. ܟܒܘ ܩܬܘܟܘܢ ܡܓܕ ܐܝܩܪܐ ܐܝܬܠܝ ܩܐ ܟܠ ܚܕ ܬܓܪܐ ܕܓܘ ܕܐܗܐ ܡܕܝܢܬܐ ܝܠܗ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܗܡܫܐ ܗܡܫܐ ܫܡܐ ܐܬܘܪܝܐ ܐܚܬܘܟܘܢ ܢܛܝܪܐ ܝܬܘܢ ܘܗܘܝܪܐ ܝܬܘܢ. ܡܝܩܪܐ ܪܘܒܪܬ، ܩܐ ܚܘܬܡܐ ܐܝܬܠܘܟ ܚܕ ܡܢܕܝ ܕܒܥܝܬ ܩܕ ܡܕܥܬ ܓܫܩܢ̈ܐ ܡܘܚܒ̈ܐ؟ ܩܕ ܦܬܩܐ ܕܝܢ ܟܐ ܡܨܝ ܫܩܠܝ ܠܗܘܢ ܡܢ ܕܐܢ ܫܘܩ̈ܐ ܕܐܬܘܪ̈ܝܐ ܩܕ ܐܝܬܠܢ، ܫܡܢ̈ܐ ܡܕܥܢܘܢ International Bazaar، ܐܚܪܢܐ ܟܠ ܒܝܕܥܝܐ ܝܬܘܢ ܪܡܣܝܢܐ ܡܢ ܐܕܡܘܢ، ܪܒܐ ܐܝܬܠܢ ܐܝܩܪܐ ܩܬܗ. ܐܫܬܪ Market ܡܢ ܓܘܙܦ ܘܐܝܬܠܢ ܦܬܩܢ ܠܐܟܐ ܓܘ office ܕܫܘܬܦܘܬܐ ܐܬܘܪܝܬܐ ܬܘܪܠܟ، ܟܐ ܡܨܝܬܘܢ ܩܢܝܬܘܢ ܠܗܘܢ. ܓܘ restaurant ܝܢ ܓܘ office؟ ܓܘ office. ܓܘ office. ܘܐܝܬܠܢ ܓܘ office ܕܥܘܡܪܐ ܕܡܪܝ ܐܕܝ ܥܠ canal، ܟܐ ܡܨܝܬܘܢ ܬܡܐ ܬܦܩܝܬܘܢ ܒܢܝܢܘܐ، ܐܝܢ ܟܐ ܡܨܐ ܗܝܪܐ ܠܘܟܘܢ ܒܬܟܝܕܐ. ܘܗܪ ܗܕܟ ܐܢ ܒܚܝܬܘܢ ܓܘ Modesto Ceres، ܟܐ ܡܨܝܬܘܢ ܩܪܝܬܘܢ ܩܐ ܣܘܪܘ Production، ܘܐܝܢ ܟܐ ܡܨܝ ܗܝܪܝ ܠܘܟܘܢ ܗܕܟܐ ܩܕ ܡܘܕܝܢܐ ܩܕ ܟܐ ܡܨܝ ܥܒܕܝ delivery free tickets ܩܐ ܕܐܢܝ ܐܢܫ̈ܐ ܩܕ ܠܐ ܡܨܝ ܐܬܝ ܫܩܠܝ ܠܗܘܢ. ܗܒܬ ܩܡ ܬܪܥܐ ܒܬ ܗܘܝ ܠܘܟܘܢ ܦܬܩܐ ܩܡ ܬܪܥܐ ܙܐ، ܐܢ ܚܕ ܦܪܨܘܦܐ ܡܢ ܒܕܪ ܒܐܬܝܐ ܝܠܗ؟ Of course، ܒܬ ܗܘܝ ܠܢ. ܐܚܢܢ ܟܡܐ ܕܐܟܝ ܬܢܝ ܒܝܬ ܓܢܢ، ܟܡܐ ܒܫܚ ܡܠܚ ܠܡܠܚ. ܪܒܐ ܒܚܕܝܐ ܝܘܢ، ܪܒܐ ܒܚܕܝܐ ܝܘܢ. ܗܘܝܬ ܪܒܐ ܒܣܝܡܐ، ܣܒܒ ܚܕ ܡܓܕ ܚܕ ܢܝܫܐ ܪܒܐ ܛܒܐ، ܚܕ ܡܢܕܝ ܪܒܐ ܫܦܝܪܐ، ܡܬܝܬ ܐܝܩܪܐ ܥܠ ܕܐܢܝ ܐܘܡܢܝ̈ܐ ܕܓܢܢ. ܐܢܐ ܒܚܫܒܢ ܐܗܐ ܪܒܐ ܪܒܐ ܕܩܪܢܬ ܠܗ ܡܓܕ. ܗܘܝܬ ܪܒܐ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܐܝܬܠܝ ܗܝܒܝ ܫܩܝܠ ܠܘܟܘܢ ܝܘܬܪܢܐ ܡܢ ܕܐܗܐ ܬܚܡܢܬܐ. ܐܓܘܢܩܐ ܗܡܫܐ ܟܐ ܓܪܒ، ܗܡܫܐ ܓܪܘܒܐ ܝܠܗ ܩܕ ܒܦܪܝܫܐ ܡܛܥܢܘܝܬ̈ܐ ܐܬܐ ܘܡܕܥ ܠܘܟܘܢ. ܐܢܝ ܚܘܪܙܐ ܪܒܐ ܫܦܝܪܐ ܝܢܐ. ܩܝܛܐ ܝܠܗ، ܐܪܚܐ ܐܝܬܠܢ ܪܒܐ ܓܘ ܕܐܗܐ ܩܢܘܢܝܐ، ܐܢ ܒܣܡܐ ܠܘܟܘܢ ܐܪܚܘܟܘܢ ܕܡܝܡܘܢ ܠܗܘܢ، ܐܢܝ ܙܐ ܐܬܝ ܠܐܟܐ ܡܒܣܡܝ، ܣܒܒ ܡܝܩܪܐ ܣܪܓܘܢ ܓܘ ܫܝܟܓܘ ܓܢܘܟܘܢ ܒܝܕܥܝܐ ܝܬܘܢ، ܐܢܫ̈ܐ ܩܕ ܗܘܝܢܐ ܡܢ ܥܡܪ̈ܢܐ ܕܫܝܟܓܘ، ܗܡܫܐ ܟܐ ܗܘܝ ܠܗ ܡܫܬܘܝܬ̈ܐ ܬܡܐ ܝܢ ܚܠܘܠܢ̈ܐ ܟܐ ܚܙܝܬܘܢ. ܐܝܢܐ ܐܚܢܢ ܠܐܟܐ ܓܘ ܟܠܝܦܘܪܢܝܐ ܪܒܐ ܚܕܟܐ ܐܗܐ ܦܪܣܬ ܗܘܝܐ ܝܠܗ ܩܐ ܕܝܢ. ܐܡ ܡܝܩܪܐ ܐܕܝܐ ܪܒܐ ܦܠܝܚܐ ܝܠܗ ܕܐܗܐ ܡܢܕܝ، ܬܝܡܘܢ support ܥܒܕܚ ܚܕ ܩܐ ܕܗܘ ܐܚܪܢܐ، ܡܪܢ ܡܠܬܐ ܕܝܢ ܐܝܟ ܚܕܐ ܫܫܠܬܐ ܟܠܢ ܒܥܒܕܐ ܗܠ ܐܣܝܪܚ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܩܐ ܓܫܩܬܘܟܘܢ. ܡܝܩܪܐ ܪܘܒܪܬ، ܐܢܐ ܦܪܣܬ ܫܩܠܢ ܒܣܡܬܐ، ܛܥܢܢ ܡܢܬܐ ܡܢ ܡܝܩܪܐ ܣܡ ܕܝܘܝܕ، president ܕܫܘܬܦܘܬܐ ܐܬܘܪܝܬܐ ܕܬܘܪܠܟ، ܐܘܢ ܙܐ ܚܕ ܒܣܡܐ ܓܢܗ ܪܒܐ ܗܘܝܪܐ ܝܠܗ. ܐܝܟ ܗܡܫܐ. ܐܝܟ ܗܡܫܐ. ܐܢܐ ܗܡܫܐ، ܝܥܢܝ ܐܝܟ ܚܕ ܐܚܘܢܐ ܗܘܝ ܠܗ ܕܦܢܝ ܗܡܫܐ ܗܘܝܪܐ ܝܠܗ ܘܗܡܫܐ ܠܐ ܩܐ ܕܝܝ، ܩܐ ܟܠ ܚܕ ܐܬܘܪܝܐ ܩܕ ܒܥܝܐ ܫܩܠ ܚܕ ܦܨܘܠܬܐ، ܣܡ ܟܐ ܗܝܪ ܘܓܪܒ ܩܕ ܗܘ ܫܩܠ ܚܕ ܦܨܘܠܬܐ ܕܐ ܡܢ ܪܒܐ ܕܘܙ ܝܠܗ. ܐܚܢܢ ܡܓܕ ܐܝܬܠܢ ܐܝܩܪܐ ܘܫܘܗܪܐ ܒܬܓܒܪܢ ܫܘܬܦܘܬܐ ܡܝܩܪܐ ܣܡ ܕܝܘܝܕ، ܗܡܫܐ ܝܠܗ ܗܝܪܢܐ، ܚܕ ܐܬܘܪܝܐ ܪܒܐ ܡܫܡܗܐ ܝܠܗ. ܡܢܕܝ ܐܚܪܢܐ ܐܝܬܠܘܟܘܢ ܡܢ ܩܕܡ ܫܒܩܚ ܒܫܝܢܐ؟ ܒܣܡܬܐ. ܐܢܐ ܐܚܪܢܐ ܡܢܕܪܫ ܐܝܢܐ ܬܠܝܦܘܢܝ ܚܕ ܓܗܐ ܐܚܪܬܐ ܒܬ ܬܢܢ ܩܬܘܟܘܢ، 209-648-1765. ܐܝܬܢ ܥܠ ܕܐܢܝ postcard ܩܕ ܐܝܬܠܢ ܓܘ ܫܘܩܐ ܐܬܘܪܝܐ ܘܟܠ business ܦܝܫܢܐ ܦܘܪܝܐ. ܟܠ ܐܢܫܐ ܕܒܥܐ ܟܐ ܡܨܐ ܩܪܐ، ܐܢ ܝܬܘܢ ܒܫܢ̈ܐ ܠܝܬܠܘܟܘܢ ܡܨܝܬܐ ܩܕ ܐܙܠܝܬܘܢ ܫܩܠܝܬܘܢ ܐܢܝ ܬܝܟܝܕ̈ܐ، ܩܪܝܡܘܢ ܩܐ ܕܝܝ، ܐܢܐ ܒܚܕܘܬܐ ܡܡܛܢ ܠܗܘܢ ܩܬܘܟܘܢ. ܗܘܝܬ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܛܥܢܬܐ ܕܡܢܬܐ ܪܒܬܐ ܐܝܬܠܢ ܡܢ ܟܠ ܚܕ ܡܢܘܟܘܢ. ܓܫܩܬܐ ܕܐܗܐ ܚܘܪܙܐ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ 15 ܒܝܪܚܐ ܕܐܗܐ ܝܪܚܐ ܩܕ ܝܘܚ ܓܘܗ ܒܬܡܘܙ، ܠܐܟܐ ܝܠܗ ܝܘܡܐ ܕܫܒܬܐ ܓܘ ܒܝܬܐ ܕܫܘܬܦܘܬܐ. ܒܣܝܡܐ ܪܒܐ ܩܐ ܓܫܩܬܘܟܘܢ. ܦܘܫ ܡܫܝܚܐ.